ଛୋଟ ଠାରୁ ମିଲେ ଛୋଟିଆ ଗଡ଼, ବଡ଼ ଠାରୁ ମିଲେ ବଡ଼। ଛୋଟ ଠାରୁ ମିଲେ ଛୋଟିଆ ଗଡ଼, ବଡ଼ ଠାରୁ ମିଲେ ବଡ଼। ଫୁଟିଲା ଫୁଲ କି ଆଉ ଥରେ ଫୁଟେ? ଏ ପିଲେ, ପିଲାମାନେ ବୋ, ଗୋପାଳ ଭାଇ କହିଦେବା, ବାଦ୍ୟ ବଜେଇଦେବା, ବଜାଟା ପଙ୍ଖା ଲାଗିଯିବା। ଫୁଟେ ସିନା ଫୁଲ। ବାବୁରେ, ଛୋଟ ଠାରୁ ମିଲେ ଛୋଟିଆ ଗଡ଼, ବଡ଼ ଠାରୁ ମିଲେ ବଡ଼। ବଡ଼। ଛୋଟ ଠାରୁ ମିଲେ ଛୋଟିଆ ଗଡ଼, ବଡ଼ ଠାରୁ ମିଲେ ବଡ଼। क्या बात! ଫୁଟିଲା ଫୁଲ କି ଆଉ ଥରେ ଫୁଟେ? ଫୁଟେ ସିନା ଫୁଲ କଢ଼। ବାବୁରେ, ମୋର ବିହାରୀ ଦା ଯଦି ଗୀତ ଲେଖିକିରି କୀର୍ତ୍ତନ କରବା, ଆର୍ ମୋର ମୁଡ଼ ମହଲିଆ ମାମୁ କେଆଡ଼େ ଯିବେ ବୋଲଛେ? ହଁ? ଗୁରୁ ନ କଲେ ଅର୍ଜୁନ ନାହିଁ ପାଇବ ଦିବ୍ୟ ଜ୍ଞାନ ବାଲା। ଦେଖ ତ। ଶୁନ ତ, ତମେ ତ ଆଗକେ ଯିବାର କଥା, ପଛକେ ପଛକେ କାହିଁ ଯାଉଛ ଗୋପାଳ ଭାଇ? ପଛକେ ଯିବେ, ମୁଇଁ ଯାହା ଗାଇବି ତାହା ପଛକେ ପଛକେ ଯିବେ। ପଛକେ ଯାଉଛ ନା, ଇଟା କୀର୍ତ୍ତନ କରୁଛ ତୁମେ, ଇଟା ଫେର ବବି ପରେ। ଆଜଟା ସେ ଗୋପାଳ। ଏ ବିଲେ, କେନ୍ଠାନେ କେନ୍ ବିଚାର ନାଇଁ, କେତେ କରୁଛୁ ମୁଇଁ ମୁଇଁ। ଦେଖେଇ ହଉଛୁ କେତେ। କେନ୍ଠାନେ କେନ୍ ବିଚାର ନାଇଁ, କେତେ କରୁଛୁ ମୁଇଁ ମୁଇଁ। ଦେଖେଇ ହଉଛୁ କେତେ। କୁକୁରା ବାଗରେ ମୁରକୁଟି ଦେବି, ନାଇଁ ଚିହ୍ନି କାଁ ମତେ? ମୁଇଁ ଡୁମରିର ପଦ୍ମିନୀ। ହଁ, ହଁ। ଡୁମରିର ମୁଇଁ ପଦ୍ମିନୀ। ହଁ। ମତେ ତୁଇ ନାଇଁ ଚିହ୍ନି? ନାଇଁ ଚିହ୍ନି, ଏ, ଇଆଡ଼େ ମୁହଁ କରେ, କୁରେ ଫୁଲ ଭଟକି। ପୁରା ରେଡ଼େଇ ଦେବି ଯେ ରବଣ ଲେଖା ଲଟକି ଯିବୁ, ଜାନଛୁ ତ? ଏ କୁରେ ଫୁଲ ଭଟକି। ଏ କୁରେ ଫୁଲ ଭଟକି ମକର, କେନ୍ ପରାରେ ତୋର ଘର? ହଁ। ଆର୍ ବର ଘର ଯଦି ତତେ ନାଇଁ ମିଲବା, ତୁଇ ତ ଗୁଟେ ହିତା ହେଇକି ଅଛୁ, ତତେ ଭାତ ଖାବାଲେ ଡାକବା କିଏ? ଛାଡ଼ି ଦେ, ଛାଡ଼ି ଦେ। ତୁହି କୁଳକେ ହିତା ବୋଲିକିରି କହିଲି, ମୋ ନାନୀ ଏନ୍ତା ବୋଲିକିରି କହିଲେ। ଏ ମା ଶୁନ ତ। ମୋ ନାମ ମତେ ଅଗୋଚର। କାହୁଁ ଜାଣିବେ ନର ଛାର ବୋଇଲେ। କହିବୁ ତ ଟିକେ। ହଁ, ହଁ। ତୋର ଗୁରୁ ମାନଙ୍କୁ ଫୋନ କର। ହଁ, ହଁ। ଶୁନ ତ। ଜଲଦି କହ। ଆମେ କହିଲୁ, କୃଷ୍ଣ ଅର୍ଜୁନକୁ କହିଛନ୍। ଏ ବିଲେ, ହଁ। ପିଲାମାନେ, କେନ୍ତା ଅଛ ବାବୁ? ଯେତ୍କି ଫୁଟାଣି ମାରୁଛୁ। ଆଚ୍ଛା, ଆଚ୍ଛା, ଆଚ୍ଛା। ତୁଇ ହେତ୍କି ଡରୁଛୁ। ଯେତ୍କି ଫୁଟାଣି ମାରୁଛୁ, ତୁଇ ହେତ୍କି ଡରୁଛୁ। କେନ୍ତା ଅଛୁ ବାବୁ? କେନ୍ତା ବାବୁ? ଡରୁଛୁ ବେଲେ ରେ ବଲି, କୀର୍ତ୍ତନ କାଏଁ ଯେ କରୁଛୁ? ଡରୁଛୁ ବେଲେ ରେ ବଲି, କୀର୍ତ୍ତନ କାଏଁ ଯେ କରୁଛୁ? ଡରୁଛୁ ବେଲେ ରେ ନାନୀ, କୀର୍ତ୍ତନ କାଏଁ ଯେ କରୁଛୁ? ଡରୁଛୁ ବେଲେ ରେ ନାନୀ, କୀର୍ତ୍ତନ କାଏଁ ଯେ କରୁଛୁ? ଡରୁଛୁ ବେଲେ ରେ ନାନୀ, କୀର୍ତ୍ତନ କାଏଁ ଯେ କରୁଛୁ? ବିଷୟ ଗାଉଛେ। ହାଁ? କାଣା ହେଲୁ ରେ? କାଣା ହଉଛୁ ରେ? ଆର୍ କିଛି କିଛି ନାଇଁ, ଓଡ଼ିଶୀ ନାଇଁ, ଚମ୍ପୁ ନାଇଁ। କେନେ ଯଦି ସମ୍ବଲପୁରୀ ଫରମାଇଶ କରତେ ବେଲେ ଡେଗି ନାଚିକରି ପଲାତି ବୋଲୁଛି। ହେଟା ସେ ବିଷୟ ଗାଉଛୁ। ବାବୁରେ, ହଁ। କେନ୍ତା ଅଛ ବାବୁ? କେନ୍ତା ମା? ଗୁଟେ ଝୁମେର୍ ଆସବା ବାବୁ। ହଁ। ହଁ? ଓଡ଼ିଶୀ ଚମ୍ପୁ। ଇଟା ହଉଛେ ବାବୁ ବୈଠକି କୀର୍ତ୍ତନ। ଇଟା ହଉଛେ ବୈଠକି କୀର୍ତ୍ତନ, ବୈଷ୍ଣବ ଠୁଳ କୀର୍ତ୍ତନ। ତୁଇ ଭଜନ ବି ଗାଇବୁ, ଓଡ଼ିଶୀ ବି ଗାଇବୁ, ଚମ୍ପୁ ବି ଗାଇବୁ, ଝୁମେର୍ ବି ଗାଇବୁ, ସବୁ ମିଶିକି ଯାଉଥିବା ବେଲେ ଯାଇକରି କୀର୍ତ୍ତନ ହେବା। ନାଇଁ, ଖାଲି ସମ୍ବଲପୁରୀ ଗାଇବୁ ବୋଲତି। କିଛି କିଛି ନାଇଁ ୟାର। ନାଇଁ, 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 ନାଇଁ। ଆର୍ ୟୁଟ୍ୟୁବର, ଆର୍ ଗୁଟେ କଥା, ଆମେ ଏତ୍କି ପ୍ରୋଗ୍ରାମ ନାଚଲା ଯେ କେତେବେଲେ ବି ଚାରିଟା ୟୁଟ୍ୟୁବର ନାଇଁ ଥାଏ, ତାକର ନାଁରେ ଗୁଟେ ହରିବୋଲଟେ ଦେବୁ ସେତେବେଲେ। ପିଲାମାନେ, ହଁ। ଗୁଟେ ଝୁମେର୍ ଆସବା ବାବୁ। କେନ୍ତା ହେବା? ଆଏବା, ଆଏବା। କରିଦେ, କରିଦେ। କରିଦେ, କରିଦେ, ମତେ ପାର। ବାବୁରେ। ହଁ। କେନ୍ତା ଅଛ ବାବୁ? ଯେତେବେଲେ ସତ୍ୟ ଯୁଗ, ତ୍ରେତୟା ଯୁଗରେ ବାବୁ, ହଁ। ରାମଚନ୍ଦ୍ର ବନବାସ ଯାଉଛନ୍। ହଁ। ଗଲା ବାଟରେ ଗଙ୍ଗା ନଦୀ ପାର କରୁଛନ୍ ବାବୁ। ବେଶ। ଗଙ୍ଗା ନଦୀ ପାରି ହେମୁ, ଗଙ୍ଗା ନଦୀ ପାରି ହେମୁ, ଗଙ୍ଗା ନଦୀ ପାରି ହେମୁ। ଗଙ୍ଗା ନଦୀ ପାର ହେମୁ, ଗଙ୍ଗା ନଦୀ ପାର ହେମୁ, ଗଙ୍ଗା ନଦୀ ପାର ହେମୁ। ଗଙ୍ଗା ନଦୀ ପାର ହେମୁ, ହେଉଛେ ଉଛୁଆ। କାଁ ବୋଲବା? ମତେ ଆର୍ ଦେଖୁତା ପୁତା। କରିଦେ, କରିଦେ ମତେ ପାର। କରିଦେ, କରିଦେ ମତେ ପାର ରେ ଧୀବର। କରିଦେ, କରିଦେ ମତେ ପାର। ତୋର ଯଦି ଦକ୍ଷତା ଥିବା, ଓଡ଼ିଶୀ ଚମ୍ପୁର ଉପରେ ଲଢ଼। ସମ୍ବଲପୁରିଆ ନାଇଁ ହୁଏ ନ। ଅନ୍ତର ବାଦ୍ୟ କେନ୍ତା ଅଛେ? ଗିଡ଼ିଗିଡ଼ି ଯା, ଗିଡ଼ିଗିଡ଼ି ଯା, ଗିଡ଼ିଗିଡ଼ି ଯା, ଗିଡ଼ି ଯା। ଗିଡ଼ିଗିଡ଼ି ଗିଡ଼ି ଯା, ଗିଡ଼ି ଯା, ଯା। ଯାହା ଗିଡ଼ିଗିଡ଼ି ଦେଖିତା, ଗିଡ଼ିଗିଡ଼ି ଦେଖିତା, ଗିଡ଼ିଗିଡ଼ି ଦେଖିତା, ମତେ ଦେଖ। ବାବୁରେ, ଯେତେବେଲେ କଂସ ନେଇ ଛାଡୁଛେ ତାର ବହନୀକେ, ଗୁଟେ ଶୂନ୍ୟବାଣୀ ହେଇଛେ। ସେନେ ପରେ କୃଷ୍ଣ ଜନ୍ମ ହେବେ ଆର୍ ତତେ ମାରବେ। କୃଷ୍ଣ ଆର୍ ବଳରାମ କେ ନା ଦେଇଥିଲେ ନାଇଁ ସର୍ ପାଇବା। ହଁ? ଧୀବର କହିବାଣୀ, ଶୁଣ ପ୍ରଭୁ ରଘୁମଣି। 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 ମୁଇଁ ହେନ୍ତା କେ ହେନ୍ତା ବା। ତମକୁ ଦେଖି ଲାଗୁଅଛେ ଡର, ତମକୁ ଦେଖି ଲାଗୁଅଛେ ଡର, ହେ ରଘୁବୀର। ନାଇଁ ବସା ଡଙ୍ଗା ଥି ତମର। କରିଦେ, କରିଦେ ମତେ ପାର ରେ ଧୀବର। କରିଦେ, କରିଦେ ମତେ ପାର। କରିଦେ, କରିଦେ ମତେ ପାର ରେ ଧୀବର। କରିଦେ, କରିଦେ ମତେ ପାର। କରିଦେ, କରିଦେ ମତେ ପାର ରେ ଧୀବର। କରିଦେ, କରିଦେ ମତେ ପାର। କରିଦେ, କରିଦେ ମତେ ପାର ରେ ଧୀବର। କରିଦେ, କରିଦେ ମତେ ପାର। କରିଦେ, କରିଦେ ମତେ ପାର ରେ ଧୀବର। କରିଦେ, କରିଦେ ମତେ।